ଯୁଗ ଜାନିଛୁ? ହେତ୍କି ଜାନିଥିଲେ ବାବୁ, ଆଡ଼େ ଆଡ଼େ ଖନ୍ଦଲା ବହିତି। ଠିକ୍ କହୁଛୁ ରେ ବାବୁ। ଜାନିଛୁ। ଠିକ୍ କହୁଛୁ ରେ ବାବୁ। ବାସ୍ ବା। ବାବୁରେ, ଇଟା ହଉଛେ କଳି ଯୁଗ। ବାସ୍ ବା। ତାର ଅର୍ଥ ହେଲା କାଣା? କାଣା ବାବୁ? କଳି କେ ଯୁଗ। ଯୁଗ। କଳି କେ ଯେ ଯୁଗିକିରି ଚଲବୁ ବଏଲେ। ବାସ୍ ବା। ବାବୁରେ, 2-4 ଦିନ ଅଧିକା ବଞ୍ଚିବୁ। ବଞ୍ଚିବୁ। ବାବୁରେ, ଆମେ ଯଦି ଲାଇନ କେ ଯୁଗିଥିତା, ହଁ। ଆଜି ଏତ୍କି ଅସୁବିଧା ନାଇଁ ହେଇଥିତା। ନାଇଁ ହେଇଥିତା। ବାବୁରେ, ତ ତେଣୁକରି କଳି କେ ଯେ ଯୁଗିକିରି ଚଲବୁ ବଏଲେ, ହଁ, 2-4 ଦିନ ଅଧିକା ବଞ୍ଚିବୁ। ବଞ୍ଚିବୁ। ନା ହେଲେ କାଣା ହେବା? ମରବୁ। ବାବୁରେ, ତେଣୁକରି, ହଁ, ଏଇ କଳି ଯୁଗର ଭଜନ ଟେ ପଦେ ନ ଛୁଆଟା ଗୁଟେ ଗାଏମା। ବାସ୍ ବା। ବାବୁରେ, ତାପରେ ଆମର ଡଁଡ଼ କେ ଯିମା। ବାସ୍ ବା। ବାବୁରେ, ତ କେନ୍ତା ବତରେ? ଇଟା କଳି ଯୁଗର ଭଜନ ଟେ ଗାଏମା। ଆଚ୍ଛା, ଆଚ୍ଛା। କିଏ କାହାକେ କହେବା? କିଏ କାହାକେ? ଇଟା ବିବେକ ପୁରୁଷ କହୁଛେ। କାଁ ବୋଲଛେ? ଏଇ କଳି ଯୁଗର ମୂଢ଼ ମାନସ କେ କହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବୋଲି କହେଲା? କାଁ ବୋଲି? କହିଛେ, ହଁ, ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରେ ମନୁଆ। ବାବରେ, ବିବେକ ପୁରୁଷ କହୁଛେ ରେ ମୂଢ଼ ମନୁଆ। ହଁ। ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ହଉଛେ ଗୁଟେ ମିଛ ମାୟା ସଂସାର। ବାବରେ, ହଁ, ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। କେତେ ଦିନର କୁନୁଆ ବାବୁ? କେତେ ଦିନ? ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ହଁ। କାଉ ମରିଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ମରିଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। ବାବରେ, କାଉ ଯଦି ମରି ଯାତା ବଏଲେ କୁଇଲି କାଣା ଭାବୁଛେ? ଭାବୁଛେ। ମୁଇଁ ତ ହେତି ରଜାର କନିଆ ରେ, ବୁଝି ନାଇଁ ପାରୁ ମନୁଆ। ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ବାବରେ, ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍। କାଁ ବୋଲିକରି? କାଁ ବୋଲି ଲେଖିଲେ? ତାଙ୍କର ବ୍ରହ୍ମ ନିରୂପଣରେ ଲେଖିଲେ। ଆଚ୍ଛା, ଆଚ୍ଛା। ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଭଜ। ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ହେବ। ଯିବ। ତ ତେଣୁକରି ବାବରେ, ଆଚ୍ଛା, ଆମେ ସକାଳ ପୁଆ ତକ୍ ଭୁଗା ଭୁଗା ଗୀତ ଗାଇଲେ କେଣା ହେବା? କିଛି ନାଇଁ। ହଁ, ଟିକେ ବୁଝି ପାରିଲେ ତ? ପାରିଲେ ତ। ଆଜ୍ଞା ମାନେ, ଶ୍ରୋତା ବନ୍ଧୁ ମାନେ, ଆମର ଦର୍ଶକ ବନ୍ଧୁ ମାନେ, ବାପା ମା, ଭାଇ ଭଉଣୀ ମାନେ, ଆଚ୍ଛା। ବାବରେ, ତ ଗୁଟେ କଥା, ହଁ। ଇକାନେ ଶୁନିକିରି ଇକାନେ ଗଲାଲେ ଲାଭ ଟେ କାଣା ଅଛି? କିଛି ନାଇଁ ହୁଏ। ଶୁନିକି ଟିକେ ବୁଝିଲେ ତ? ଆମର କର୍ତ୍ତବ୍ୟ ହଉଛେ ଆମେ ଟିକେ ବୁଝାବାକେ ପଡବା। ପଡବା। ଇଟା ମିଛ ମାୟାର ଦୁନିଆରେ, ଆଚ୍ଛା, ବୁଝି ନାଇଁ ପାରୁ ମନୁଆ। ଆଚ୍ଛା। ତାର ଅର୍ଥ ହେଲା ବାବରେ, ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ହଉଛେ ମିଛ ମାୟା ସଂସାର। ଆଚ୍ଛା, ଆଚ୍ଛା। କାହିଁକି? କାହିଁକି? ଆଜ୍ଞା ମାନେ, ଆଜି ଅଛୁଁ ତ କାଲକେ ନାଇଁ ଥିମା। ବାସ୍। କଥାରେ ଅଛେ, ହଁ। ଆଜିର ଜୀବନ କାଲକେ ନାଇଁ, ଆର୍ ବାସି ଥିରକେ ବି ଆଶ୍ରା ନାଇଁ। କେଡ଼େ କେଡ଼େ ମହାନ ମହାନ ଲୋକମାନେ ଜନ୍ମ ହେଇଥିଲେ, ଆଚ୍ଛା। ମହାତ୍ମା ଗାନ୍ଧୀ, ହଁ। ସୁଭାଷ ବୋଷ, ହଁ। ଜବାହରଲାଲ ନେହେରୁ, ହଁ। ଡକ୍ଟର ଆମ୍ବେଦକର, ହଁ। କେଡ଼େ କେଡ଼େ ମହାନ ମହାନ ଲୋକମାନେ ଜନ୍ମ ହେଇଥିଲେ, ଆଚ୍ଛା, ଆଚ୍ଛା। ଆର୍ ଜାଗାରୁ ଚାଲିଗଲେ ନ, ଆମେ ମାନେ କୀଟ ପତଙ୍ଗ ବି ନୁହେଁ ରେ ବାବା। ତ ତେଣୁକରି, ହଁ। ଇଟା ମିଛ ମାୟାର ଦୁନିଆରେ, ଆଚ୍ଛା। ବୁଝି ନାଇଁ ପାରୁ ମନୁଆ। ଆଚ୍ଛା, ଆଚ୍ଛା। ଦିନା ଚାରେ କର ତୁଇ କୁନୁଆ। ବାସ୍। ବାବରେ, କୁନୁଆ କେନକେ ଯାଏସନ୍? କେନକେ? କୁନୁଆ ବନ୍ଧୁ ଘରକେ ଯାଏସନ୍ ଆଜ୍ଞା। ଆଚ୍ଛା, ଆଚ୍ଛା। ହେନ୍ତା ଆଜ୍ଞା ମାନେ, ଆମେ ମାନେ ସମସ୍ତେ ଗୁଟେ ବନ୍ଧୁ ଘରକେ କୁନୁଆ ଆଇଛୁଁ। ବେଶ। ଆମେ କେନ୍ ବନ୍ଧୁ ଘରକେ କୁନୁଆ ଆଇଛୁଁ? କେନ୍ ବନ୍ଧୁ? ବାବରେ, ସେ ହଉଛନ୍ତି ଜଗତର ନାଥ। ଆଚ୍ଛା। ସେ ହଉଛନ୍ତି ଜଗତର ବନ୍ଧୁ। ହଁ। ସେ ହଉଛନ୍ତି ଜଗବନ୍ଧୁ। ହଁ। ତାଙ୍କର ଘର, ତାଙ୍କର ସଂସାର ଇଟା। ଆମେ ମାନେ ଆଜ୍ଞା କ୍ଷଣ ମାତ୍ର, ଆମେ ମାନେ ସବୁ ଯାକର କୁନୁଆ ଆଇଛୁଁ ଇ ଦୁନିଆକେ। ଇଟା ଭଗବାନଙ୍କ ଘର ଦ୍ୱାର ସବୁ ଯାକ। ହଁ, ହଁ। ତ ତେଣୁକରି, ହଁ। ଆମେ ଏନେ କେତେ ଦିନ ରହେମା? କେତେ ଦିନ? ଦିନା ଚାରେ କର ତୁଇ କୁନୁଆରେ। ବାବରେ, କେନ୍ କେନ୍ ଦିନଟା ସେଟା? ସେ ଚାର୍ ଦିନଟା କେନ୍ କେନ୍ଟା? ଗୋଟିଏ ପ୍ରଥମ ଦିନ ହେଲା କି ଶିଶୁ ଅବସ୍ଥା, ଆଚ୍ଛା। ଦ୍ୱିତୀୟ ଦିନ ହେଲା ବାବରେ କିଶୋର ଅବସ୍ଥା, ତୃତୀୟ ନମ୍ବର ଦିନ ହେଲା କାଣା? ଯୁବା ଅବସ୍ଥା, ଏବଂ ଚତୁର୍ଥ ନମ୍ବର ଦିନ ହେଲା କାଣା? ବାବରେ ବୃଦ୍ଧା ଅବସ୍ଥା। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁ, ତ ତେଣୁକରି ଇ 4 ଦିନ ରହେମା, ହଁ। ଇ 4 ଦିନ ଯେନ୍ ରହେମା, ବେଶୀ ତିଙ୍ଗାଲି ନାଇଁ ହେବୁ, ଦିନେ ଅଧେ କଟି ବି ଯିବା। ତ ତେଣୁକରି ସେ ବନ୍ଧୁ ଠାନକେ ଆଇଛୁ ବେଲେ, ହଁ। ବନ୍ଧୁକେ ଟିକେ ମାନବାକେ ପଡବା। ବାସ୍, ବାସ୍। ଆର୍ ସେ ବନ୍ଧୁ କେନ୍ତା ବନ୍ଧୁଟେ? କେନ୍ତା ବନ୍ଧୁଟେ? ବାବରେ, ଆରେ ସେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଅଭାବର ସିନା ଠାକୁର। ଆରେ ଭାବିଲା ଲୋକକୁ ଯାଇଣ ପଚାର ଯେ, ବାବୁରେ, ମଥୁରାକୁ କେତେ ଦୂର। ବାବୁରେ, ଆରେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ଭାବିଲା ଲୋକକୁ ଯାଇଣ ପଚାର ଯେ ମଥୁରାକୁ କେତେ ଦୂର। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ଆମେ ମାତା ଗର୍ଭରେ ଯେନ୍ ବ୍ରହ୍ମ ଜ୍ଞାନଟା ପାଇଥିଲା, ହେଁ, କେଡ଼େ ସୁନ୍ଦର ବ୍ରହ୍ମ ଜ୍ଞାନଟେ ମାତା ଗର୍ଭରେ ପାଇଥିଲା, ସେ ବ୍ରହ୍ମ ଜ୍ଞାନ ମାତୃଗର୍ଭ ଜ୍ଞାନକେ ଭୁଲି ଗଲୁ ରେ ମୂଢ଼ ମନ। ଆର୍ ଇନେ କାଁ ଜ୍ଞାନ ପାଇଲୁ ଯେ? ବାବୁରେ, ବାବୁ କାଁ ହଉଛେ ଜାଣିଛ ତା? ହେଁ, ବାବୁରେ, କେତେ ଦେଖାଉ ଜ୍ଞାନୀ ପଣିଆରେ, ବୁଝି ନାଇଁ ପାରୁ ମାନୁଆ। ଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମାନୁଆ। ଦିନେ ଚାରେ କର ତୁଇ କୁନୁଆରେ, ବୁଝି ନାଇଁ ପାରୁ ମନୁଆ, ବୁଝି ନାଇଁ ପାରୁ ମନୁଆ। ବାବୁରେ, ଭାବକୁ ନିକଟ ଭାବକୁ ଦୂର, ଭାବର ସିନା ଠାକୁର। ଆର୍ ଭାବିଲା ଲୋକକୁ ଯାଇଣ ପଚାର ଯେ ସେ ମଥୁରାକୁ କେତେ ଦୂର। ବାବୁରେ, ତ ଇଟା ବୁଝାଲେ କେତେ ନା କେତେ ଦୁରିଆ ହେଇଯିବା। ହେଁ, ସମିଆ ହେଇଯିବା କେତେ ନା କେତେ। ଇଆଡ଼େ ଆମର ସମିଆ ବି ତ ବିତି ଗଲାନ, ଆମର ଦୂତୀକେ ଟିକେ ଡାକବାକେ ପଡ଼ବା। ବୁଝିପାରୁଛୁ ତ? ତାହେଲେ ଟିକେ ଆଗକେ ଯିବାକେ ପଡ଼ବା।